ຕ້ອມ ສະລັນຍາຟາມ ຊິມາຖາມໃບນົກເຈົ້າຈ່ອຍເດ້ ອັນມີ ຕູ້ໄຫວ ມີຄົນຕິດຕໍ່ຂ້ອຍມາວ່າ ເຖົ້າໄປ ຜ່ານສະລັນຍາຟາມ ໃຫ້ເຈົ້າໄປເປັນພະເອກເອວີ ເຈົ້າໄປຢູ່ຫວາ? ເຂົາໃຫ້ມາ 100,000 ເດ້. ເຈົ້າຮູ້ຈັກຢູ່ບໍ່ ພະເອກເອວີຫຍັງນັ້ນ? ເຂົາວ່າຊິໃຫ້ກອງຖ່າຍຍີ່ປຸ່ນນະ ໜັງເຊີງກັນ. ເຂົາຊິມາຖ່າຍທຳຢູ່ພັດທະຍາວ່າ ເຖົ້າໄປ. ເຂົາຢາກໄດ້ ວ່າເຖົ້າ ເຖົ້າບ້າກາມເຊີງສາວສ່ຳນ້ອຍນະ. ໂອ້ຍ ຂ້ອຍໜ້ອຍແທ້. ອາຍຸ 24 25 ນີ້ລະ ເຂົາວ່າສາມລຸມໜຶ່ງ ເຈົ້າຊິໄຫວບໍ່ນີ້? ໂອ້ຍ ເພາະວ່າຄ່າໂຕ 100,000 ຊັ້ນເດ້ 3 ຊົ່ວໂມງເຈົ້າໄດ້ບໍ່ເກົ້າເທື່ອ? ເຊີງເກົ້າເທື່ອນີ້ ບໍ່ໄດ້ຫວາ? ມີແຕ່ຂາໄກ່ໃບນັ້ນໄປຄືນແລ້ວ. ແມ່ນວ່າຊິໄດ້ເງິນເຂົາ ຂ້ອຍວ່າຂ້ອຍຊິເປັນຜູ້ຈັດການ ຂ້ອຍຈະເອົາຈັກ 10,000 ໃຫ້ເຈົ້າ 90,000 ວ່າຊັ້ນເດ້. ໂອ້ຍ ສາວຍີ່ປຸ່ນເນາະ ມີແຕ່ຂາໄກ່ໃບນົມແລ້ວ. ຍາຍບຸນລາວບໍ່ຮູ້ດອກ ເຈົ້າກໍຊິໄປດັງຢູ່ຍີ່ປຸ່ນພຸ້ນລະ ໜັງອັນນີ້. ຂ້ອຍຖາມເຂົາຢູ່ ບໍ່ສົນໃຈຂ້ອຍເດ້. ບໍ່ ບໍ່ ມັກໄຫວນົກເຈົ້າຈ່ອຍວ່າຊັ້ນ. ສາກຜູ້ເຖົ້າ ເຖົ້າຂາຫື່ນ ຈັດສາວສ່ຳນ້ອຍ ຄືຊິບໍ່ໄດ້ກັນດອກເນາະ ມັນຫຼາຍຍົກໂພດເນາະ. ບໍ່ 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 ບໍ່ໄດ້ຂອງເງິນເຂົາດອກ. ໂອ້ ຊັ້ນຊິໄປຍົກເລີກເຂົາກ່ອນກໍຊັ້ນ.